ܐܚܘܢܘ̈ܬܝ ܚܬܘ̈ܬܝ، ܪܘܚܐ ܕܩܘܕܫܐ ܩܕܝܫܐ ܡܠܘܦܐ ܝܠܗ ܩܐ ܕܝܢ ܓܘ ܕܐܢܝ ܥܕܢܬ̈ܐ ܕܩܪܐ ܠܢ ܩܐ ܕܝܘܟܘܢ ܐܕܝܘܡ ܝܘܡܐ ܓܘ ܕܐܘܐ ܫܒܘܥܐ ܕܫܒܥܐ ܕܕܢܚܐ ܕܡܪܢ، ܐܘܢܓܠܝܘܢ ܕܩܪܐ ܠܢ ܩܐ ܕܝܘܟܘܢ ܕܝܗܘܐ ܕܡܬܝ، ܩܦܠܐܘܢ 7 ܘ8. ܪܘܚܐ ܕܩܘܕܫܐ ܡܠܘܦܐ ܝܠܗ ܡܘܕܝ ܝܠܗ ܥܬܝܪܘܬܐ ܪܘܚܢܝܬܐ، الغنى الروحي، ܝܥܢܝ ܙܢܓܝܢܘܬܐ، ܡܢܬܝܬܐ ܪܘܚܢܝܬܐ. ܓܘ ܐܘܢܓܠܝܘܢ ܕܐܕܝܘܡ ܩܪܐ ܠܢ ܩܐ ܕܝܘܟܘܢ ܝܗܘܐ ܩܨܬ ܕܗܘ ܪܒ 100، ܗܘ قائد المئة، ܗܘ ܡܕܒܪܢܐ، ܗܘ ܦܩܘܕܐ، ܕܐܝܬ ܗܘܐ ܠܗ 100 ܦܠܫ̈ܐ، ܝܥܢܝ 100 ܓܘܪ̈ܐ ܬܚܘܬ ܐܝܕܐ ܕܝܗ، ܐܘܢ ܝܗܘܐ ܐܡܪ ܕܝܗ، ܐܘܢ ܝܗܘܐ ܦܩܘܕܐ ܕܝܗ. ܗܝ ܥܕܢܐ ܕܪܓܐ ܕܝܗ ܒܡܪܥܐ ܝܠܗ، ܢܦܝܠܐ ܝܗܘܐ ܓܘ ܒܝܬܐ ܡܪܝܥܐ، ܪܓܐ، عبيد. ܐܙܠܐ ܝܠܗ ܠܡܪܢ ܝܫܘܥ ܡܫܝܚܐ، ܩܐ ܛܠܒܐ ܝܠܗ ܡܢܗ ܩܕ ܐܝܬܠܗ ܪܓܐ ܢܦܝܠܐ، ܘܐܗܐ ܣܢܝܩܐ ܝܠܗ ܠܒܣܡܬܐ ܕܡܪܢ ܝܫܘܥ ܡܫܝܚܐ. ܡܪܢ ܐܝܟ ܕܝܕܥܝܬܘܢ، ܟܠ ܥܕܢܐ ܕܚܕ ܛܠܒ ܡܢܗ ܠܐ ܐܡܪ ܠܗ ܠܐ. ܟܐ ܐܙܠ. ܣܒܒ ܡܫܟܘܚܐ ܝܠܗ ܗܝܡܢܘܬܐ. ܡܘܫܟܚ ܠܗ ܟܣ ܕܐܗܐ قائد المئة، ܝܢ ܪܒ 100، ܒܐܙܠܐ ܝܠܗ ܒܥܝܐ ܕܐܙܠ ܡܪܢ، ܡܟܠܘܝܐ ܝܠܗ ܩܐ ܕܝܗ ܐܘܐ ܓܘܪܐ، ܐܡܪܐ ܝܠܗ ܐܚܟܝ ܡܘܪ ܒܡܠܬܐ، ܒܗܡܙܡܢ، ܘܒܬ ܒܣܡ ܪܓܐ ܕܝܝ. ܣܒܒ ܐܘܦ ܐܢܐ ܐܝܬ ܥܣܟܪ̈ܘܬܐ ܬܚܘܬ ܐܝܕܝ، ܡܢ ܩܐ ܕܐܗܐ ܬܐ ܟܐ ܐܬܐ، ܩܐ ܕܐܗܐ ܣܝ ܟܐ ܐܙܠ، ܘܩܐ ܪܓܝ ܐܘܦ ܙܐ ܫܡܥܝ ܫܘܠܛܢܐ ܘܦܘܩܕܢܐ ܕܐܡܪܢ ܩܐ ܕܝܗܝ. ܐܡܪܐ ܡܘܪ ܒܗܡܙܡܢ ܒܬ ܒܣܡ. ܡܪܢ ܐܡܪܐ ܝܠܗ ܠܐ ܚܙܐ ܠܝ ܗܝܡܢܘܬܐ ܒܘܫ ܓܘܪܬܐ ܓܘ ܟܠܗ ܝܣܪܝܠ ܐܝܟ ܕܐܘܐ ܐܢܫܐ. ܐܡܪܐ ܣܝ ܗܘܐ ܕܐܟܝ ܕܒܣܡ ܠܗ ܐܠܘܟ. ܐܡܪܐ ܒܕܗܝ ܣܥܬ، ܒܕܗܝ ܥܕܢܐ، ܒܣܡ ܠܗ ܗܘ ܪܓܐ ܕܝܗ. ܡܨܘܬܚ ܒܘܬ ܥܬܝܪܘܬܐ ܪܘܚܢܝܬܐ، ܝܢ ما هو الغنى الحقيقي، ܡܘܕܝ ܝܠܗ ܥܬܝܪܘܬܐ ܫܪܝܪܬܐ ܕܐܚܢܢ ܒܝܠܦܐ ܝܘܚ ܡܢ ܟܬܒܐ ܩܕܝܫܐ. ܟܣܠܢ ܐܚܢܢ ܥܕܢܐ ܕܐܬܝܐ ܗܡܙܡܢ ܙܢܓܝܢܘܬܐ، ܥܬܝܪܘܬܐ، ܚܪܫܐ ܐܚܢܢ ܒܢܝ̈ܢܫܐ، ܚܪܫܐ ܐܬܐ ܩܡ ܒܠܢ ܕܘܠܬܐ، ܝܢ ܫܘܠܛܢܐ، ܙܘܙ̈ܐ، ܟܡܐ ܐܝܬܠܗ ܐܘܐ، ܟܡܐ ܠܝܬܠܗ. ܐܕܝܘܡ ܐܡܪܚ ܡܢܝ ܝܠܗ ܙܢܓܝܢܐ، ܐܢ ܐܕܝܘܡ ܐܡܪܚ ܡܢܝ ܝܠܗ ܙܢܓܝܢܐ، ܒܚܙܚ ܡܢܝ ܐܝܬܠܗ شركات، ܡܢܝ ܐܝܬܠܗ معامل، ܡܢܝ ܐܝܬܠܗ ܡܢܝ، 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 ܐܘܐ ܝܠܗ ܟܣܠܢ معيار ܕܝܢ ܙܢܓܝܢܘܬܐ، ܐܗܐ ܝܠܗ ܓܘ ܕܐܗܐ ܥܠܡܐ. ܣܒܒ ܐܚܢܢ ܝܘܚ ܐܢܫ̈ܐ ماديين، ܐܚܢܢ ܝܘܚ ܦܓܪܐ ܕܝܠܗ مادة، ܬܚܡܢܬܢ ܝܠܗ ܒܕܐܗܐ ܡܢܕܝ. ܐܝܢܐ ܡܢܫܘܝܐ ܝܘܚ ܩܕ ܐܝܬܠܢ ܪܘܚܐ، ܡܢܫܘܝܐ ܝܘܚ ܩܕ ܐܚܢܢ ܣܢܝܩܬܐ ܝܠܗ ܪܘܚܐ ܕܝܢ، ܐܠܗܐ ܠܐ ܝܠܗ ܛܥܝܐ ܒܬܪ ܕܐܗܐ ܥܬܝܪܘܬܐ، ܒܬܪ ܕܐܗܐ ܙܢܓܝܢܘܬܐ. ܣܒܒ ܦܘܠܘܣ ܫܠܝܚܐ ܡܘܕܝ ܝܠܗ ܒܐܡܪܐ ܓܘ ܐܓܪܬܐ ܕܝܗ ܕܐܕܝܘܡ ܩܡ ܩܪܚ ܠܗ ܩܐ ܕܝܘܟܘܢ، ܕܝܗܘܐ ܐܓܪܬܐ ܩܕܡܝܬܐ ܕܛܝܡܬܐܘܣ، ܒܟܬܒܐ ܝܠܗ ܩܐ ܕܝܗ ܩܦܠܐܘܢ ܕ6، ܕܪܓܐ ܕ9 ܠ10، ܒܐܡܪܐ ܝܠܗ: ܐܝܢܐ ܐܢܝ ܕܒܥܝ ܗܘܝ ܥܬܝܪ̈ܐ ܝܢ ܙܢܓܝܢ̈ܐ ܟܐ ܢܦܠܝ ܓܘܪܒܐ ܘܒܢܫܘܐ، ܝܥܢܝ ܒܩܘܠܝܬ̈ܐ، ܓܘ ܕܪܒܐ ܫܗܘܬܝܬ̈ܐ ܣܟܠ̈ܐ ܘܚܣܕܓܢ̈ܐ ܟܐ ܡܛܒܥܝ ܠܐܢܫ̈ܐ ܒܬܠܩܐ. ܒܐܡܪܐ ܝܠܗ ܣܒܒ ܚܘܒܐ ܕܙܘܙܐ ܥܩܪܐ ܕܟܠܝܗܝ ܒܝܫܬ̈ܐ ܝܠܗ. ܗܘ ܕܚܕܟܡܐ ܫܘܗܘܬ ܠܗܘܢ ܐܠܗ، ܚܠܛ ܠܗܘܢ ܡܢ ܗܝܡܢܘܬܐ، ܡܥܘܪܝ ܠܗܘܢ ܓܢܝܗܝ ܒܓܘܢܓܪ̈ܐ ܪܒܐ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܥܩܪܐ ܕܒܝܫܬ̈ܐ ܟܠܝܗܝ، ܕܓܠܛܐ ܟܠܝܗܝ ܝܠܗ ܡܚܒܬܐ ܕܙܘܙܐ. ܘܐܗܐ ܗܡܙܡܢ ܩܡ 2000 ܫܢ̈ܐ ܝܠܗ ܟܬܝܒܬܐ. ܐܝܢܐ ܡܢܕܝ ܕܝܠܗ ܫܪܪܐ، ܡܢܕܝ ܕܝܠܗ حقيقة، ܠܐ ܫܚܠܦ. ܐܕܝܘܡ ܝܘܡܐ ܗܪ ܗܕܟ ܝܠܗ. ܐܗܐ ܡܡܘܢܐ، ܐܗܐ ܙܘܙܐ، ܓܘ ܟܠ ܒܝܬܐ ܕܥܒܪ، ܘܗܘܐ ܐܘܢ ܡܚܒܢܐ ܒܘܫ ܙܘܕܐ ܝܠܗ، ܐܢܫܐ ܒܝܫܬܐ ܡܥܒܘܪܐ ܓܘ ܒܝܬܗ. ܐܕܝܘܡ ܝܘܡܐ ܡܘܚܒ̈ܝ، ܓܘ ܪܒܐ ܡܢ ܟܠܦܬ̈ܐ، ܘܓܘ ܪܒܐ ܡܢ ܦܘܠܚܢ̈ܐ، ܒܝܠ ܫܘܠܐ، ܡܢ ܡܪܐ ܫܘܠܐ ܘܦܠܚܐ، ܘܒܝܠ ܐܘܦ ܙܐ ܕܘܠܝܬ̈ܐ ܟܠܗ. ܬܪܝ ܚܘܒܢ̈ܐ ܝܢܐ، ܬܪܝ ܚܘܒܢ̈ܐ ܕܝܢܐ ܓܒܪܐ ܘܒܟܬܐ، ܐܢ ܕܝܢܐ ܒܒܐ ܘܒܪܘܢܐ، ܘܐܢ ܕܝܢܐ ܟܠ ܕܝܢܐ، ܕܪܝ ܙܘܙ̈ܐ ܓܘܝܗܝ، ܒܬܪ ܚܕܐ ܫܢܬܐ، ܫܢܬܐ ܒܚܙܝܬ ܠܗ ܗܘ ܚܘܒܐ ܐܝܟܐ ܒܬ ܡܛܐ. ܣܒܒ ܙܘܙܐ ܘܡܚܒܬܐ ܕܙܘܙܐ. ܙܘܙܐ ܝܠܗ ܚܕܐ ܣܢܝܩܘܬܐ، ܐܝܢܐ ܒܐܡܪܐ ܡܚܒܬܐ ܕܙܘܙܐ، ܝܥܢܝ ܡܚܒܬܐ ܡܥܢܝܘܗ ܐܢܫܐ ܗܘܝܐ ܝܠܗ ܪܓܐ. ܕܪܝ ܓܘܝܗܝ ܙܘܙ̈ܐ ܚܙܝ ܟܠܦܐ ܕܐܟܝ ܒܬ ܗܘܐ. ܘܥܠܬܐ ܕܦܫܡܬܐ ܝܠܗ. ܪܒܐ ܡܢ ܟܠܦܬ̈ܐ ܕܝܢ ܕܝܢܐ ܕܐܝܬܠܗܘܢ ܟܬܪ̈ܐ، ܚܕ عامل ܝܢ ܚܕ سبب ܩܘܝܐ ܝܠܗ ܙܘܙܐ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܥܩܪܐ، ܝܥܢܝ ܘܪܝܕܐ، ܘܪܝܕܐ ܫܬܝ ܡܝܐ، ܡܣܩܝ ܠܦܪ̈ܥܢܐ. ܥܩܪܐ ܕܒܝܫܬܐ ܝܠܗ ܡܚܒܬܐ ܕܙܘܙܐ. ܐܗܐ ܝܠܗ ܬܚܡܢܬܐ ܕܝܢ ܐܚܢܢ ܒܘܬ ܥܬܝܪܘܬܐ. ܝܐ ܦܘܠܘܣ ܫܠܝܚܐ، ܐܬ ܟܣܠܘܟ ܡܘܕܝ ܝܠܗ ܥܬܝܪܘܬܐ؟ ܒܐܡܪܐ ܝܠܗ ܩܐ ܕܝܢ، ܐܝܢܐ ܐܢܬ ܝܐ ܐܢܫܐ ܕܐܠܗܐ، ܥܪܘܩ ܡܢ ܕܐܢܝ، ܪܚܘܛ ܒܬܪ ܙܕܝܩܘܬܐ، ܘܙܕܘܥܬܐ ܕܐܠܗܐ، ܘܗܝܡܢܘܬܐ، ܘܚܘܒܐ، ܘܚܡܠܬܐ، ܝܥܢܝ صبر، ܘܡܟܝܟܘܬܐ. ܦܘܠܘܣ ܫܠܝܚܐ ܐܢܝ ܒܐܡܪܐ ܝܢܐ ܩܐ ܛܝܡܬܐܘܣ. ܐܗܐ ܝܠܗ ܗܘ ܐܢܫܐ ܕܝܠܗ ܥܬܝܪܐ، ܗܘ ܕܝܠܗ ܙܕܝܩܐ، ܗܘ ܕܝܠܗ ܙܕܝܥܢܐ ܕܐܠܗܐ، ܘܗܘ ܕܝܠܗ ܡܗܘܡܢܐ، ܘܗܘ ܕܐܝܬܠܗ ܚܘܒܐ، ܘܗܘ ܕܐܝܬܠܗ ܒܝܢܐ ܝܪܝܟܬܐ، ܘܗܘ ܕܝܠܗ ܡܟܝܟܐ. ܦܘܠܘܣ ܫܠܝܚܐ ܐܝܐ ܝܗܒܠܗ ܝܠܗ ܬܝܘܪܝ، ܚܒܪܐ ܒܐܡܪܐ ܝܠܗ ܩܐ ܕܝܢ. ܐܝܢܐ ܐܚܢܢ ܐܕܝܘܡ ܩܡ ܩܪܚ ܠܗ ܩܐ ܕܝܘܟܘܢ ܓܘ ܐܘܢܓܠܝܘܢ، ܩܡ ܚܙܚ ܠܗ ܦܪܟܬܝܟ، عملي، ܐܝܟܐ. ܗܝ ܥܕܢܐ ܕܗܘ ܪܒ ܐܡܐ، ܗܘ قائد المئة ܐܬܐ ܠܗ ܟܣ ܡܪܢ ܝܫܘܥ ܡܫܝܚܐ، ܐܢܝ ܕܦܘܠܘܣ ܫܠܝܚܐ ܩܡ ܐܡܪ ܠܗ ܟܠܗ ܩܡ ܥܒܕ ܠܗܘܢ. ܗܝ ܥܕܢܐ ܕܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܙܕܝܩܘܬܐ، البر، ܡܘ ܥܒܕ ܠܗ ܐܘܐ؟ ܥܒܕ ܠܗ عملي، ܦܠܚ ܠܗ. ܡܛܐ ܠܗ ܐܝܟܐ ܝܠܗ؟ ܐܙܠ ܠܗ ܟܣ ܡܪܢ ܝܫܘܥ ܡܫܝܚܐ. ܘܗܝ ܥܕܢܐ ܕܒܐܡܪܐ ܝܠܗ ܙܕܘܥܬܐ ܕܐܠܗܐ، ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ، ܡܪܝ ܠܐ ܝܘܢ ܚܫܝܚܐ ܩܬ ܥܒܪܬ ܓܘ ܒܝܬܝ. ܣܒܒ ܝܕܥ ܗܘܐ ܗܘ ܐܢܫܐ ܟܡܐ ܚܛܝܐ ܗܘܐ. ܝܕܥ ܗܘܐ ܡܘܕܝ ܗܘܬ ܗܘܐ ܓܘ ܒܝܬܐ ܕܝܗ. ܝܕܥ ܗܘܐ ܡܘܕܝ ܗܘܬ، ܒܐܡܪܐ ܠܐ ܝܘܬ ܣܢܝܩܐ ܩܬ ܥܒܪܬ ܬܚܘܬ ܩܪܫܐ ܕܝܝ. ܬܚܘܬ ܫܟܘܪܐ، ܬܚܘܬ ܓܪܐ ܕܝܝ ܕܒܝܬܝ ܠܐ ܝܘܬ ܣܢܝܩܐ، ܣܒܒ ܬܡܐ ܐܢܬ ܩܕܝܫܐ، ܐܢܬ ܚܕ ܐܢܫܐ ܛܒܐ، ܠܐ ܝܘܬ ܣܢܝܩܐ. ܡܘܕܘܝܐ ܝܠܗ، ܒܙܕܥܐ ܝܠܗ ܩܬ ܡܢܕܝ ܓܠܛܐ ܥܒܝܕܐ ܝܠܗ، ܘܠܐ ܒܥܐ ܕܥܒܪ ܐܗܐ ܩܕܝܫܐ ܓܘ ܕܗܘ ܒܝܬܐ. ܣܒܒ ܡܘ؟ ܣܒܒ ܒܙܕܥܐ ܡܢ ܐܠܗܐ، ܣܒܒ ܦܘܠܚܢܐ ܕܝܗ ܠܐ ܝܗܘܐ ܕܘܙ. ܐܘܦ ܙܐ ܗܝܡܢܘܬܐ، ܚܪܫܐ ܡܘܕܝ ܐܙܠ ܠܗ؟ ܐܙܠ ܠܗ ܥܕܢܐ ܕܐܝܬܠܗ ܚܕܐ ܣܢܝܩܘܬܐ ܐܙܠ ܠܗ ܚܪܫܐ ܠܡܪܢ ܝܫܘܥ ܡܫܝܚܐ ܘܛܠܒ ܠܗ ܡܢܗ. ܗܝܡܢܘܬܐ ܝܠܗ. ܠܐ ܡܪܢ ܐܡܝܪܗ ܓܘ ܟܠܗ ܝܣܪܝܠ ܠܐ ܝܘܢ ܚܙܝܐ ܚܕܐ ܗܝܡܢܘܬܐ، ܒܗܡܙܡܢ ܡܘܪ. ܟܡܐ ܗܝܡܢܘܬܐ ܕܐܘܐ ܐܢܫܐ ܓܘܪܬܐ ܝܠܗ. ܡܢܕܪܫ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܡܚܒܬܐ. ܐܗܐ ܪܒ ܐܡܐ، ܐܗܐ قائد، ܠܐ ܛܠܒ ܠܗ ܩܐ ܒܪܘܢܗ، ܠܐ ܛܠܒ ܠܗ ܩܐ ܒܪܬܗ، ܠܐ ܛܠܒ ܠܗ ܩܐ ܚܕ ܕܝܠܗ ܩܘܪܒܐ ܕܝܗ، ܛܠܒ ܠܗ ܩܐ ܪܓܐ ܕܝܗ، ܘܐܝܟ ܪܓܐ ܕܝܗ ܒܠܟܐ ܐܠܦܐ ܘܚܕ ܒܙܒܢ ܗܘܐ. ܥܕܢܐ ܐܝܬ ܗܘܐ ܙܒܢܝ ܗܘܘ ܪ̈ܓܘܬܐ ܘܡܙܒܢܝ ܗܘܘ، ܐܝܬ ܗܘܐ عبيد. ܐܝܢܐ ܠܐ، ܣܒܒ ܡܚܒ ܗܘܐ ܠܗ، ܐܝܬ ܗܘܐ ܚܘܒܐ، ܐܝܬ ܗܘܐ ܝܕܥܬܐ ܕܘܙ ܩܐ ܥܬܝܪܘܬܐ، ܙܢܓܝܢܘܬܐ ܕܪܘܚܐ، ܩܐ ܪܓܐ ܕܝܗ. ܚܡܠܬܐ، ܝܢ صبر، ܡܓܡܪܬܐ، ܡܪܝܟܬܐ ܕܒܝܢܐ، ܕܦܘܠܘܣ ܫܠܝܚܐ ܒܐܡܪܐ ܝܠܗ. ܐܗܐ ܓܘܪܐ ܚܙܝܡܘܢ ܟܡܐ ܩܒܠ ܠܗ، ܟܡܐ تحمل ܐܝܬ ܠܗ ܚܕ ܪܗܘܡܝܐ ܐܝܟ ܕܐܘܐ ܕܝܠܗ ܒܘܐ ܒܗܘ ܫܘܦܐ ܘܐܝܬ ܬܚܘܬ ܐܝܕܗ ܦܠܚ̈ܐ ܘܬܚܘܬ ܐܝܕܗ ܥܣܟܪ̈ܘܬܐ. أكيد ܐܢܫ̈ܐ ܡܨܘܬܝ، أكيد ܐܢܫ̈ܐ ܒܐܡܪܝ ܒܘܬ ܕܝܗ ܪܒܐ، ܐܝܢܐ ܠܐ ܬܘܚܡܢ ܠܗ ܒܕܐܗܐ ܡܢܕܝ. ܐܡܝܪܗ ܠܐ، ܣܢܝ ܐܘܐ ܝܠܗ ܕܟܐ ܒܣܡ، ܘܐܙܠ ܠܗ ܠܟܣܠܗ. ܡܟܝܟܘܬܐ ܐܘܦ ܙܐ. ܚܕ قائد روماني، ܐܝܬ ܠܗ ܗܕܟܐ ܡܢܕܝ، ܐܙܠܐ ܝܠܗ ܩܐ ܚܕ، ܣܒܒ ܟܠܗ ܐܢܫ̈ܐ ܐܙܠܝ ܗܘܘ ܟܣ ܩܐܕܐ، ܗܠ ܐܕܝܘܡ ܝܘܡܐ ܐܢܫ̈ܐ ܟܐ، ܐܗܐ كبرياء، ܐܗܐ ܓܘܪܘܬܐ ܕܗܘܬ ܠܗ ܐܢܫܐ ܪܒܐ ܠܐ، ܚܕ ܐܢܫܐ ܕܝܠܗ بسيط عادي، ܠܐ ܡܟܦ ܠܗ ܓܢܗ ܩܕܡܗ. ܐܝܢܐ ܐܘܐ ܠܐ، ܥܒܕ ܠܗ تواضع، ܐܙܠ ܠܗ ܒܬܪ ܡܪܢ، ܡܘܟܦܐ ܠܗ ܓܢܗ، ܠܐ ܚܝܪܗ ܒܫܘܠܛܢܐ ܕܝܗ، ܚܝܪܗ ܩܬ ܐܗܐ ܝܠܗ ܚܕ ܓܒܪܐ ܕܐܠܗܐ، ܝܠܗ ܚܕ ܐܢܫܐ، ܚܕ ܢܒܝܐ ܡܢ ܐܠܗܐ ܐܬܝܐ، ܐܝܬ ܚܝܠܐ ܡܢܗ ܒܬ ܫܩܠ. ܦܘܠܘܣ ܫܠܝܚܐ ܡܘܕܝ ܝܠܗ ܟܣܠܘܟ ܡܢܕܪܫ؟ ܥܬܝܪܘܬܐ ܕܘܙ، ܙܢܓܝܢܘܬܐ ܡܘܕܝ ܝܠܗ؟ ܒܐܡܪܐ ܝܠܗ ܩܐ ܛܝܡܬܐܘܣ. ܥܕܢܐ ܒܐܡܪܐ ܝܘܚ ܩܐ ܛܝܡܬܐܘܣ، ܛܝܡܬܐܘܣ ܚܕ ܬܠܡܝܕܐ ܝܗܘܐ ܘܡܝܬܐ ܝܠܗ. ܐܝܢܐ ܟܬܒܐ ܩܕܝܫܐ، ܗܡܙܡܢ ܕܐܠܗܐ ܚܝܬܐ ܝܠܗ للعالم، ܝܠܗ ܩܐ ܟܠܢ. ܥܕܢܐ ܒܐܡܪܐ ܛܝܡܬܐܘܣ، ܝܥܢܝ ܡܢ ܐܢܬ؟ ܒܐܡܪܐ ܝܘܢ ܐܢܐ. ܒܐܡܪܐ ܝܘܢ ܟܠ ܚܕ ܫܩܠ ܠܗ ܟܬܒܐ ܩܕܝܫܐ. ܣܒܒ ܠܐܟܐ ܒܐܡܪܐ ܝܠܗ، ܐܝܢܐ ܐܢܬ ܝܐ ܓܒܪܐ ܕܐܠܗܐ، ܐܢܬ ܝܐ ܐܢܫܐ ܕܐܠܗܐ، ܝܥܢܝ ܗܘܡܢܐ ܒܐܠܗܐ، ܐܢܬ ܝܘܬ ܗܘܡܢܐ ܒܐܠܗܐ. ܩܐ ܕܝܘܟ ܝܠܗ ܗܡܙܡܢ. ܒܐܡܪܐ ܝܠܗ، ܩܘܕ ܕܥܒܕܝ ܦܘܠܚܢ̈ܐ ܛܒ̈ܐ. ܐܗܐ ܝܠܗ ܙܢܓܝܢܘܬܐ. ܘܗܘܝ ܥܬܝܪ̈ܐ، ܗܘܝ ܙܢܓܝܢ̈ܐ ܒܫܘܠܢ̈ܐ ܫܦܝܪ̈ܐ، ܦܘܠܚܢ̈ܐ ܫܦܝܪ̈ܐ. ܘܗܘܝܐ ܐܝܕܝܗܝ ܦܬܝܚܬܐ، ܘܗܝܪܝ، ܘܫܪܟܝ ܓܘ ܗܝܪ̈ܝܬܐ، ܝܥܢܝ ܗܝܪܝ، ܗܘܝ ܐܢܫ̈ܐ ܕܒܚܢ̈ܐ ܝܗܒܝ. ܐܗܐ ܝܠܗ ܙܢܓܝܢܘܬܐ ܕܪܘܚܐ، ܐܗܐ ܝܠܗ ܗܘ ܐܢܫܐ ܙܢܓܝܢܐ. ܕܐܝܬܠܗ ܐܢܝ ܡܢܕܝܢ̈ܐ، ܕܐܝܬܠܗ ܦܘܠܚܢ̈ܐ ܛܒ̈ܐ، ܘܕܐܝܬܠܗ ܒܫܘܠܢ̈ܐ ܕܝܗ ܫܦܝܪ̈ܐ، ܘܒܙܐ ܐܝܬܠܗ ܐܝܕܐ ܦܬܝܚܬܐ ܩܐ ܥܒܕܬܐ ܕܐܪܘܢܐ. ܒܐܡܪܐ ܝܠܗ ܒܐܗܐ ܐܘܪܚܐ ܒܬ ܡܬܒܝ ܓܢܝܗܝ ܣܝܡܬܐ، ܝܥܢܝ ܚܙܝܢܬܐ. ܐܝܟ ܚܕ ܒܢܝܐ ܨܦܝܝ ܩܐ ܕܥܬܝܕ، ܘܕܒܩܝ ܠܚܝ̈ܐ ܫܪܝܪ̈ܐ. ܝܐ ܛܝܡܬܐܘܣ، ܝܥܢܝ ܝܐ ܐܢܬ، ܐܢܬ ܝܬܝܒܐ، ܐܢܐ ܘܐܢܬ. ܝܐ ܛܝܡܬܐܘܣ، ܢܛܘܪ ܡܢܕܝ ܕܦܝܫܠܗ ܣܘܦܝܐ ܒܐܝܕܘܟ ܘܪܚܘܩ ܡܢ ܗܡܙܡܢ̈ܐ ܣܦܝܩ̈ܐ ܘܒܛܝܠ̈ܐ ܘܚܘܫܒ̈ܐ ܕܠܩܘܒܠܝ̈ܐ ܒܚܠܛܐ. ܙܢܓܝܢܘܬܐ، ܥܬܝܪܘܬܐ ܩܐ ܒܢܘܢ̈ܐ ܕܥܕܬܐ ܝܠܗ ܐܗܐ. ܝܠܗ ܩܕ ܐܢܫܐ ܡܚܙܐ ܦܘܠܚܢ̈ܐ ܛܒ̈ܐ ܘܒܙܐ ܫܦܝܪ̈ܐ ܗܘܝ ܥܒܕ̈ܐ ܕܝܗ، ܘܒܬ ܗܘܝ ܠܗ ܚܙܝܢܝܬ̈ܐ، ܡܬܒ ܚܙܝܢܝܬ̈ܐ ܓܘ ܡܠܟܘܬܐ ܕܫܡܝܐ. ܐܝܟ ܡܪܢ ܒܐܡܪܐ ܝܠܗ ܬܡܐ ܠܐ ܐܟܠ ܐܟܠܐ، ܬܡܐ ܓܢܒܐ ܠܐ ܡܛܐ، ܐܝܟܐ ܕܝܠܗ ܚܙܝܢܬܘܟ ܬܡܐ ܐܘܦ ܙܐ ܝܠܗ ܠܒܘܟ. ܐܗܐ ܝܠܗ ܗܘ ܐܢܫܐ ܕܝܠܗ ܥܬܝܪܐ، ܗܘ ܕܝܠܗ ܙܕܝܩܐ، ܗܘ ܕܝܠܗ ܙܕܝܥܢܐ ܕܐܠܗܐ، ܘܗܘ ܕܝܠܗ ܡܗܘܡܢܐ، ܘܗܘ ܕܐܝܬܠܗ ܚܘܒܐ، ܘܗܘ ܕܐܝܬܠܗ ܒܝܢܐ ܝܪܝܟܬܐ، ܘܗܘ ܕܝܠܗ ܡܟܝܟܐ. ܥܬܝܪܘܬܐ ܕܝܢ ܪܘܚܢܝܬܐ ܝܠܗ ܩܕ ܐܚܢܢ ܗܘܚ ܡܓܕ ܪ̈ܘܚܢܝܐ، ܡܓܕ ܚܕܝܐ ܒܗܡܙܡܢ ܕܐܠܗܐ ܕܟܐ ܡܚܝܐ ܩܐ ܟܠܢ. ܩܐ ܗܕܟ ܡܘܚܒ̈ܝ ܟܠ ܚܕ ܡܢܢ ܨܚܨܐ ܓܘ ܓܢܗ ܘܐܡܪ: ܐܢܐ ܡܘܕܝ ܚܙܝܢܬܐ ܝܘܢ ܡܘܬܒܐ ܩܐ ܕܝܝ ܓܘ ܕܐܗܐ ܥܠܡܐ؟ ܝܠܗ ܚܙܝܢܬܐ ܕܦܘܠܚܢ̈ܐ ܫܦܝܪ̈ܐ، ܝܢ ܝܠܗ ܕܘܠܬܐ ܕܕܐܗܐ ܥܠܡܐ ܕܝܠܗ ܦܘܠܘܣ ܫܠܝܚܐ ܒܐܡܪܐ ܥܩܪܐ ܕܟܠܗ ܒܝܫܬ̈ܐ، ܡܚܒܬܐ ܕܙܘܙܐ؟ ܗܫܝܪ ܗܘܚ ܡܢ ܕܐܗܐ ܛܐܠܬܐ ܕܣܛܢܐ. ܐܢ ܐܝܬ ܐܗܐ ܡܪܥܐ ܓܘ ܒܬܘܬ̈ܐ ܕܟܠܢ، ܡܢ ܒܬ ܡܢܦܠ ܠܢ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܡܢܝܚ ܥܢܝܕ̈ܐ ܕܟܠܘܟܘܢ، ܐܠܗܐ ܝܗܒܠ ܠܢ ܚܝܠܐ ܪܘܚܢܝܐ، ܥܬܝܪܘܬܐ ܪܘܚܢܝܬܐ ܕܠܐ ܦܝܫܐ ܫܩܝܠܬܐ ܡܢܢ. ܐܡܝܢ.